ປັດຈຸບັນສຳນັກງານໃຫຍ່ຕັ້ງຢູ່ບົນຖະໜົນລາຊະພຶກ ຈັງຫວັດນົນທະບູລີ ໃນຊື່ບໍລິສັດ ກວງຊຽງ ເຟຣມ ແອນ ຊັບພລາຍ ຈຳກັດ ດຳເນີນທຸລະກິດເປັນຜູ້ຜະລິດ, ນຳເຂົ້າ, ຈຳໜ່າຍໄມ້ເສັ້ນ, ພລາສຕິກ, ກຣອບຮູບ, ກຣອບຫຼຸຍສຳເລັດຮູບ, ກຣອບກະຈົກເງົາ, ໄມ້ເສັ້ນອາລູມີນຽມ, ຄິ້ວບົວ, ແຜ່ນກຣຸ, ພື້ນກະເບື້ອງຢາງ ແລະ ອຸປະກອນຕ່າງໆ ແບບຄົບວົງຈອນ ພາຍໃຕ້ແບຣນສິນຄ້າ ລາຍອາດ ແລະ ລາຍເດຄໍ. ອີກທັງຍັງຈຳໜ່າຍກະຈົກ ມິວຊຽມກລາສ ທີ່ມີຄວາມໃສພິເສດ, ກັນແສງ UV ໄດ້ເຖິງ 90% ໄມ່ສະທ້ອນແສງ, ໄມ່ວ່າຈະມອງຈາກມຸມໃດ, ນຳເຂົ້າຈາກບໍລິສັດ ໂກກລາສ ຊຶ່ງເປັນບໍລິສັດຊັ້ນນຳຂອງໂລກ ໃນເລື່ອງຂອງກະຈົກກັນສະທ້ອນ ຈາກປະເທດລັດເວຍ, ມີພະນັກງານທັງສິ້ນ 67 ຄົນ, ແບ່ງເປັນຝ່າຍຕ່າງໆ ດັ່ງນີ້: ຝ່າຍຂາຍ, ການຕະຫຼາດ, ຝ່າຍບັນຊີ, ຝ່າຍຄັງສິນຄ້າ, ແລະ ຝ່າຍຂົນສົ່ງ.